སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཤེས་བྱ་མཁའ་དབྱིངས་ཟབ་ཅིང་ཡངས་པ་ལ། བློ་གྲོས་དཀྱིལ་འཁོར་རྒྱས་པའི་འོད་ཟེར་གྱིས། སྐྱེ་དགུ་མི་ཤེས་མུན་པའི་ཚོགས་རྣམས་ཀུན། སེལ་བྱེད་དབང་པོ་འཇམ་པའི་དབྱངས་ལ་འདུད། ཨེ་ནེ་སོང་པ་སང་ན་ད་དེ་རིང་ངི་ང་དང་སློབ་ཚན་པོ་དེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནེ་བཤེས་པའི་སྤྲིངས་ཡིག་གི་ཨེ་ནེ་ཤོ་ལོ་ཀ་74་པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་74་པའི་ནང་ཁྱེར་ཏེ་ནང་། ལྷ་ཡུལ་འདོད་བདེ་ཤིན་ཏུ་ཆེན་པོ་དང་། ཚངས་ཉིད་ཆགས་བྲལ་བདེ་བ་ཐོབ་ནས་སླར། མནར་མེད་མེ་ཡི་བུད་ཤིང་གྱུར་བ་ཡི། སྡུག་བསྔལ་རྒྱུན་མི་འཆད་པ་བསྟེན་འཚལ་ལོ། གསུངས་ཏེ་འདུག་པ་ལེ། འོ་སོང་པ་སང་ན་ད་དེ་ཀ་ན་ཁྱེར་ཏེ་ན་ཨེ་ནེ་ཅི་གསུངས་ཏེ་ནོག་ཟེར་ན། ཨེ་ནེ་ད་དེ་ཡག་ན་ཕར་ལ་དེ་ནེ་ཞག་མང་པོ་ཞིག་གི་སྔན་ན་ང་དང་སྤྱིར་འཁོར་བའི་ཉེས་དམིགས་ལྷག་དོན་དུ་ཨེ་ནེ་ག་བདེ་འགྲོའི་ལྷ་དང་མིའི་ནང་ང་སྐྱེས་ན་ཡང་ད་རུང་ཨེ་ནེ་སྡུག་བསྔལ་དཔག་ཏུ་མེད་པ་ཞིག་དང་། ཨེ་ནེ་ད་རུང་ཡང་འཁོར་བའི་ནང་ང་སེ་ན་འདུག་སྟེ་ཡོད་པ་སང་ན་ཨེ་ནེ་དེ་ཀ་ན་ཡང་ཨེ་ནེ་འཁོར་བའི་ནང་ང་ག་ལྷ་དང་མི་ཡང་ཨེ་ནེ་སྐྱེས་ན་ཡང་དེ་ནེ་དེ་ལྷ་དང་མིའི་བདེ་སྐྱིད་པོ་ཁྱེར་ཏེ་ན་བརྟན་གཞི་ཅན་ཅིག་དང་ཨེ་ནེ་མ་ན་མི་འབྲལ་ཅེས་ཤིག་ཨིན་ནོག་ག་ཟེར་ན་དེའང་མེན་ནོག་ཟེར་མཁན་པོ་སོང་པ་སང་ན་ད་ཨེ་ནེ་འཁོར་བ་སྤྱི་དང་ཨེ་ནེ་བྱེ་བྲག་ཨེ་ནེ་ལྷ་མིའི་བདེ་སྐྱིད་ཕུན་སུམ་ཚོགས་པ་ལ་ཡང་ཨེ་ནེ་ག་ཁྱེར་ཏེ་ན་ང་དང་སྙིང་པོ་མེད་མཁན་ཡང་མེན་ན་དེ་ལ་ཡང་ཨེ་ནེ་ངེས་འབྱུང་སྐྱེ་དགོས་ཤེས་དང་དེ་ཡང་ཨེ་ནེ་ག་འཁོར་བའི་རང་བཞིན་ཅན་ཡིན་པ་ཨེ་ནེ་ཤེས་དགོས་ཤེས་སི་སྐོར་ལ་ཨེ་ནེ་གསུངས་ཡིན་ཅིག་དང་ཡོངས་ཏེ་ནོག། ད་དེ་ན་ཡང་ཨེ་ནེ་མདང་ན་ང་དང་པ་ག་ཁྱེར་ཏེ་ན་དཔེར་ན་མདང་ཙོགས་ཨིན་ན་ཨེ་ནེ་ག་ཁྱེར་ཏེ་ན་དལ་གྱིས་འབབ་པའི་ལྷ་ཡི་བུ་མོ་ནི། གདོང་མཛེས་གསེར་གྱི་པདྨ་ལྡན་གྱུར་ནས། སླར་ཡང་དམྱལ་བར་ཆུ་བོ་རབ་མེད་པར། ཚ་སྒོ་བཟོད་གླགས་ཆུ་ཚན་འཇུག་འཚལ་ལོ། ཟེར་པ་སང་ན་ཨེ་ནེ་ག་བདེན་པ་ལྷ་ཡུལ་ལ་སྐྱེས་ཏེ་དེ་ནེ་ལྷ་ཡི་ཨེ་ནེ་གཞལ་མེད་ཁང་དང་ལྷ་ཡི་ཕོ་བྲང་མཛེས་ཤིང་ཡིད་དུ་འོང་བ་ལ་སྤྱོད་དེ་ཅིག་ཨེ་ནེ་ལྷ་ཡི་ཡན་ལག་བརྒྱད་དང་ལྡན་པའི་རྫིང་བུའི་ནང་ལྷ་ཡི་བུ་དང་བུ་མོ་མཉམ་པོ་ཨེ་ནེ་ཁྲུས་དང་དེ་ཟུག་ག་དེ་ནེ་ག་ཁྲུས་ཀྱི་རྫིང་བུའི་ནང་ཨེ་ནེ་དེ་ཟུག་ག་ལོངས་སྤྱོད་དེ་འདི་བཞུགས་ན་ཡང་ཨེ་ནེ་ནམ་ཞིག་ན་ཡང་དེ་ཚང་མ་ཨེ་ནེ་ག་སྐྱེ་བ་སྔན་མའི་ལས་ཤིག་ཡང་ད་ལས་སྡིག་པ་བསགས་མཁན་པའི་འབྲས་བུས་བས་ཏེ་ཡང་དེ་ཚང་མ་བོར་ཏེ་ཨེ་ནེ་དམྱལ་བའི་དེ་ནེ་ག་ཚ་དམྱལ་དེ་ན་ཆུ་བོ་རབ་མེད། འོ་ད་དེ་ཟུག་གི་ནང་ཡང་སྐྱེས་ཏེ་ཨེ་ནེ་སྡུག་བསྔལ་ལོ་བརྒྱ་ཕྲག་ཁྲི་ཕྲག་འབུམ་ཕྲག་ཚུགས་པ་མྱོང་འདུག་དགོས་ཤེས་སི་དུས་ཤིག་ཡང་ཤར་ར་ནོག་ཟེར་ཅིག་དེ་ནེ་ང་དང་གསུངས་ཏེ་ཡོངས་ཏེ་ནོག། ད་དེ་ཀ་ན་དེ་རིང་ཁྱེར་ཏེ་ན་ཨེ་ནེ་ག་ང་དང་ཨིན་ན་ཟུག་གི་ལྷ་ལ་ཁྱེར་ཏེ་ན་ཨེ་ནེ་འདོད་པའི་ལྷ་དང་གཟུགས་ཁམས་པའི་ལྷ་དང་གཟུགས་མེད་ཀྱི་ལྷ་ཟེར་ཏེ་ཁག་གསུམ་རྩི་ཡ་ནོག། ཨེ་ནེ་འདོད་པའི་ལྷ་ལ་ཡང་ལྷ་རིགས་དྲུག་རྩི་ཡ་ནོག་ཧ་ལེ། སོང་པ་སང་ན་ཨེ་ནེ་རྒྱལ་ཆེན་རིགས་བཞི་སུམ་ཅུ་རྩ་གསུམ་འཐབ་བྲལ་དགའ་ལྡན་འཕྲུལ་དགའ་གཞན་འཕྲུལ་དབང་བྱེད་ཟེར་ཅིག། དེ་ན་ཙོགས་ལ་དེ་ནེ་གཟུགས་ཁམས་པའི་ལྷ་ལ་ཡང་ཨེ་ནེ་གཟུགས་ཁམས་ན་རིགས་17་ཟེར་ཏེ་དེ་ནེ་ག་བསམ་གཏན་དང་པོ་བ་གསུམ། གཉིས་པ་བ་གསུམ། གསུམ་པ་བ་གསུམ། བཞི་པ་བ་བརྒྱད་ཟེར་ཅིག། ཨེ་ནེ་བསམ་གཏན་ན་རིགས་དེ་ན་ཙོགས་ལ་གཟུགས་མེད་ཨེ་ནེ་ག་ཁྱེར་ཏེ་ན་ནམ་མཁའ་མཐའ་ཡས་རྣམ་ཤེས་མཐའ་ཡས་ཅི་ཡང་མེད་མིན་ཅི་ཡང་མེད་མིན་ཡོད་མིན་མེད་མིན་སྐྱེ་མཆེད་ལ་སོགས་པ་ཨེ་ནེ་གཟུགས་མེད་ཨེ་ནེ་ག་བཞི་རྩི་ཡ་ནོག། ད་མདང་ན་མང་ཆེ་ཁྱེར་ཏེ་ན་ང་དང་འདོད་པའི་ལྷའི་ནང་ཨེ་ནེ་འདོད་ལྷ་ཟེར་མཁན་པོ་ཅིག་ཨེ་ནེ་ག་ཁྱེར་ཏེ་ན་ང་དང་ཨེ་ནེ་འདོད་པའི་ལྷ་དང་མི་གཉིས་ཀ་ཆགས་སའམ་ཡང་མེན་ན་ནི་ག་ལོངས་སྤྱོད་ས་ཁྱེར་ཏེ་ན་འདོད་ཡོན་ལྔ་སོང་པ་སང་ན་ཨེ་ནེ་ག་ཁྱེར་ཏེ་ན་འདོད་པའི་ལྷ་མི་གཉིས་ཀ་ད་ནོར་འཁྲུལ་ན་མ་སོང་ན་ཡོང་ས་ཙོགས་པོ་ཨེ་ནེ་ག་གཙོ་བོ་ཅི་ནོག་ཟེར་ན་ཨེ་ནེ་འདོད་ཡོན་ལྔ་ནོག། གཟུགས་སྒྲ་དྲི་རོ་རེག་བྱ་ལྔ་ལ་ཆགས་སྲིད་ཀྱག། ད་གཟུགས་ཁམས་པའི་ལྷ་ཀུན་ཁྱེར་ཏེ་ན་འདོད་པའི་ང་དང་འདོད་ཡོན་གཟུགས་སྒྲ་དྲི་རོ་རེག་བྱ་ལ་ད་ཆགས་ས་མེད་ཀྱག། ད་ཡང་ལྷ་ཡི་གཞལ་ཡས་ཁང་དང་ཏིང་ངེ་འཛིན་སོགས་ལ་ཆགས་ཏེ་ཡང་ཁོང་ཡང་ཁྱེར་ཏེ་ན་དེ་ན་ཡང་སྡུག་བསྔལ་མྱོང་ཅེས་སམ་འོ་ཟུག་གི་ཆགས་པ་ནང་དེ་ཟུག་ཡང་ཡོང་ཡོད་ཀྱག། ད་སོང་པ་སང་ན་མདང་ན་ག་ཁྱེར་ཏེ་ན་ང་དང་ཨེ་ནེ་ག་ཨེ་ནེ་དལ་གྱིས་འབབ་པའི་ལྷ་ཡི་བུ་མོ་ནི་ཟེར་དུག་ག་ལ། འོ་ད་འདོད་པའི་ཨེ་ནེ་རྒྱལ་ཆེན་རིགས་བཞི་དང་སུམ་ཅུ་རྩ་གསུམ་གྱི་ལྷ་ཀུན་ལའང་འོ་བདེ་སྐྱིད་ཕུན་སུམ་ཚོགས་པ་ཙམ་ཞིག་ཡོད་ན་ཡང་དེ་ཀུན་ན་ཡང་ནམ་ཞིག་ན་དེ་དག་དང་བྲལ་ཏེ་ཡང་སྡུག་བསྔལ་མྱོང་དགོས་ཤེས་ཤིག་དུས་ཚོད་ཅིག་ཤར་ར་ནོག་གསུངས་ཏེ་ཡོངས་ཏེ་ནོག། ད་དེ་རིང་དེ་ཀ་ལྷ་ཡི་འདོད་བདེ་ཤིན་ཏུ་ཆེན་པོ་ཡང་། ཚངས་ཉིད་ཆགས་བྲལ་བདེ་བ་ཐོབ་ནས་སླར་གསུངས་ཏེ་འདུག་པ་ལེ། སོང་པ་སང་ན་ད་ག་ང་དང་འཐབ་བྲལ་ཡན་ཆད་ཀྱི་དེ་ནེ་ལྷ་ཡི་ཨེ་ནེ་བདེ་སྐྱིད་ཕུན་སུམ་ཚོགས་པ་ག་ཟུག་ཞིག་ཐོབ་སྟེ་དེ་དག་ལ་ལོངས་སྤྱོད་དེ་ཅིག་ཡོད་ན་ཡང་ཧ་ལེ། ཡོད་ན་ཡང་ནམ་ཞིག་ན་ཨེ་ནེ་ག་ཁྱེར་ཏེ་ན་ཡང་དེ་ཚང་མ་ལ་ག་ཁྱེར་ཏེ་ན་བདེན་པའི་ཨེ་ནེ་ག་ང་དང་དཔེར་ན་འཐབ་བྲལ་གྱི་ལྷ་ཟེར་ར་ཙོགས་དེ་ན་ཙོགས་ལ་ཨེ་ནེ་དགའ་ལྡན་འཕྲུལ་དགའ་གཞན་འཕྲུལ་དབང་བྱེད་འོ་དེ་ཚང་མ་ལ་བདེ་སྐྱིད་བསམ་གྱིས་མི་ཁྱབ་པ་དཔག་ཏུ་མེད་པ་ཡོད་ཀྱག། ད་དེ་ན་ཡང་ལྷ་གོང་མ་གོང་མ་ཆེན་ཅིག་ན་བདེ་སྐྱིད་མང་ང་ནང་མང་ང་ཡོང་བ་ཀྱག། དཔེར་ན་ང་ཏང་ག་ཁེ་ཏེ་ན་རྒྱལ་ཆེན་རིགས་བཞི་པ་སང་སུམ་ཅུ་རྩ་གསུམ་པ། སུམ་ཅུ་རྩ་གསུམ་པ་སང་འཐབ་བྲལ། འཐབ་བྲལ་ལ་སང་དགའ་ལྡན། དགའ་ལྡན་ལ་སང་འཕྲུལ་དགའ། འཕྲུལ་དགའ་ལ་སང་གཞན་འཕྲུལ་དབང་བྱེད་ལ་སོགས་པ། འོ་བདེ་སྐྱིད་མང་ང་ནང་ལོངས་སྤྱོད་ཕུན་སུམ་ཚོགས་པ་དེ་ཟུག་མང་ང་ཡོད་ན་ཡང་ཟེར་ཏེ་ནོག། སོང་པ་སང་ན་ག་འཐབ་བྲལ་ཡན་ཆད་ཀྱི་ལྷ་ཡི་ཡུལ་ལ་སྐྱེས་ཏེ་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་དང་ལྷ་ཡི་གཞལ་མེད་ཁང་རྣམས་ལ་ལོངས་སྤྱོད་དོན་ཅིག་ཡོད་ན་ཡང་། དེ་བདེ་བ་ཐོབ་པའི་འོག་ཏུ་ཡང་། ཧ་ལེ། ག་ཁེ་ཏེ་ན་འོག་མ་ཀུན་ལ་ལྟས་ཏེ་ད་བདེན་པ་བདེ་བ་ཧ་ཅང་དཔག་ཏུ་མེད་པ་ཆེས་ཤིན་ཏུ་ཁྱད་པར་དུ་འཕགས་པ་བདེ་སྐྱིད་ཕུན་སུམ་ཚོགས་པ་ཡོད་ཀྱག། ད་ཡིན་ན་ཡང་ཧ་ལེ་ཡིན་ན་ཡང་འོ་ད་དེ་ཀ་ན་ཁེ་ཏེ་ན་ནམ་ཞིག་ན་ཡང་ང་ཏང་སྐྱེ་བ་སྔན་མ་ལན་གྲངས་གཞན་ལ་ཧ་ལེ་ག་ཁེ་ཏེ་ན་མྱོང་འགྱུར་གྱི་ལས་མང་པོ་ཞིག་བསགས་ཏེ་ཡོད་པ་སང་ན་དེ་རྣམ་སྨིན་པོ་བཞག་སྟེ། ཡང་ནམ་ཞིག་ན་ག་རུ་སྐྱེ་དགོས་ཟེར་ཀྱག་ཟེར་ན་ག་ཁེ་ཏེ་ན་དམྱལ་བའི་ཡང་གནས་སུ་སྐྱེ་ཅེས་སི་དུས་ཚོད་ཅིག་ཤར་རེ་ཞུ་ནོག། ད་དེ་ན་ཚོ་ལ་གཟུགས་ཁམས་པའི་ལྷ་ཧ་ལེ་དག་ས་དེ་ན་ལྷ་ཡུལ་འདོད་བདེ་ཤིན་ཏུ་ཆེན་པོ་ཡང་ཟེར་པོ་ཅིག། འོ་དེ་ནི་ལྷ་ཡི་ཡུལ་ལ་སྐྱེས་ཏེ་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་འདོད་པའི་མི་རྣམས་ལ་བདེ་སྐྱིད་ཕུན་སུམ་ཚོགས་པ་ཡོད་པར་མ་ཟད་འཐབ་བྲལ་གྱི་ལྷ་ཀུན་ལ། འོ་དེ་ནས་རྒྱལ་ཆེན་རིགས་བཞི་དང་སུམ་ཅུ་རྩ་གསུམ་པ་ལ་སོགས་པ་ལ་ཡང་བདེ་སྐྱིད་ཕུན་སུམ་ཚོགས་པ་ཙམ་ཞིག་ཡོད་ན་ཡང་ཟེར་ཏེ་ནོག། དེ་དེ་ཤིན་ཏུ་ཆེན་པོ་ཡང་ཟེར་ན་ཧ་ཅང་ཤིན་ཏུ་བདེ་སྐྱིད་ཕུན་སུམ་ཚོགས་པའམ་བདེ་སྐྱིད་ཆེན་པོ་དང་ལྡན་ན་ཡང་ཟེར་ཏེ་ནོག། དེ་ན་ཙོགས་ལ་ཚངས་ཉིད་ཆགས་བྲལ་བདེ་བ་ཐོབ་ན་སླར་ཟེར་ཏེ། འོ་དེ་ནས་ཚངས་ཉིད་ཟེར་ན་ག་ལྷ་ཚངས་པའི་གོ་འཕང་། ལྷ་ཚངས་པའི་གོ་འཕང་ཟེར་པོ་ཅིག་ང་ཏང་དེ་ནས་ག་ཁེ་ཏེ་ན་བསམ་གཏན་དང་པོའམ་གཟུགས་ཁམས་ཀྱི་ལྷ་ལ། ག་རེ་ཚངས་རིས་ཚངས་ཆེན་ཚངས་ཆེན་ཚངས་པ་མདུན་ན་འདོན། འོ་དེ་ན་ཙོགས་ལ་དགེ་ཆུང་དགེ་རྒྱས། འོ་དེ་ནས་ཚད་མེད་ག་ས་དགེ་ཆུང་དགེ་རྒྱས། དེ་ན་ཙོགས་ལ་འོད་ཆུང་ཚད་མེད་དོ་འོད་གསལ། འོ་ད་འོ་ཟུག་གི་དེ་ནས་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་ཙམ་ཞིག་ཐོབ་ན་ཡང་ཟེར་དོ། ཧ་ལེ། འོ་ཡིན་ན་ཟུག་གི་དེ་ནས་ག་གཟུགས་ཁམས་པའི་ལྷ་རྣམས་ལ་འདོད་པ་ལ་འདུན་པའི་འདོད་ཆགས་མེད་ཀྱག། འདོད་པའི་ལྷ་དང་མི་ཀུན་ཙོགས་ལ་གཟུགས་སྒྲ་དྲི་རོ་ལྔ་ལ་ང་ཆགས་པའི་ཆགས་པ་དང་མེད་ཀྱག། མེད་ན་ཡང་ག་ད་ཁོང་ང་ཁེ་ཏེ་ན་ག་ལྷ་ཡི་ཏིང་ངེ་འཛིན་དང་གཞལ་ཡས་ཁང་ལ་ཆགས་པའི་ཆགས་པ་ཡོང་ང་ནོག། ད་དེ་མ་ཟད་ཆགས་ཁོང་འདོད་ཆགས་ལ་འདོད་པ་ལ་འདུན་པའི་འདོད་ཆགས་བྲལ་ན་ལྷ་ཡི་ཡུལ་ཐོབ་སྟེ་ལྷ་ཡི་གནས་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དེ་ཡོད་ན་ཡང་ལྷ་ཡི་བདེ་བ་ཙམ་ཞིག་ཐོབ་སྟེ་ཡོད་ན་ཡང་ཟེར་ཏེ་ནོག། མནར་མེད་མེ་ཡི་བུད་ཤིང་འགྱུར་བ་ཡི་ཟེར་པོ་ཅིག། ནམ་ཞིག་ན་ཁོ་རང་གི་ཚེ་འདི་ཀ་བསགས་པའི་ལས་ངན་པ་དང་སྡིག་པ་མི་དགེ་བ་མེད་ན་ཡང་སྐྱེ་བ་སྔན་མ་སྔན་མ་ན་བསགས་པའི་ལན་གྲངས་གཞན་ལ་མྱོང་འགྱུར་གྱི་ལས་སི་དབང་གིས་དམྱལ་བ་མནར་མེད་ཀྱི་མེ་ཡི་བུད་ཤིང་དུ་གྱུར་འདུག་ཟེར་པོ་ཅིག། དམྱལ་བ་མནར་མེད་ཀྱི་ནང་མནར་མེད་ལ་སྐྱེས་ཏེ་ང་ཏང་མེ་ཡ་སྲེག་ཅེས་སི་གོ་སྐབས་ཅིག་ཡོང་ང་ནོག། དམྱལ་བ་མནར་མེད་ཀྱི་གང་ཟག་སྡུག་བསྔལ་ཚ་བའི་སྡུག་བསྔལ་དཔག་ཏུ་མེད་པ་ཞིག་མྱོང་དགོས་ས་ནོག་གསུངས་ཏེ་ནོག། ད་བུད་ཤིང་གྱུར་ན་ཡང་ཟེར་བུད་ཤིང་པོ་ཅི་ནོག་ཟེར་ན་མེ་ཡ་སྲེག་ཅེས་སི་རྒྱུའམ་མེ་ཡ་སྲེག་ཅེས་སི་རྫས་པོ་ལ་ང་ཏང་ཅི་ཟེར་ནོག། བུད་ཤིང་ཟེར་ནོག་པ། འོ་དེ་ན་ཙོགས་ལ་ང་ཏང་དམྱལ་བ་མནར་མེད་དེ་ན་སྐྱེ་ཡན་པོ་ཅིག་ཤིང་སྲེག་མེད་ཀྱག། ང་ཏང་སྲེག་ཀྱག། སོང་པ་སང་ན་ང་ཏང་ཅི་སོང་སྟེ་ནོག། འོ་ད་མེ་ཡ་སྲེག་ཅེས་སི་བུད་ཤིང་ནང་ཙོགས་གྱུར་ཏེ་ནོག། མེ་ཡ་སྲེག་ཅེས་སི་བུད་ཤིང་གྱུར་ཏེ་ཨིན་ནོག་གསུངས་ཏེ། འགྱུར་བ་ཡིས། སྡུག་བསྔལ་རྒྱུན་མི་འཆད་པ་བསྟེན་འཚལ་ལོ་ཟེར་པོ་ཅིག། འོ་ད་འདི་ཟུག་གི་སྡུག་བསྔལ་རྒྱུན་མི་འཆད་པའམ་འདི་ཟུག་གི་སྡུག་བསྔལ་གྲངས་མེད་པ། འོ་དེ་ནས་ག་ཁེ་ཏེ་ན་དེ་ན་སྡུག་བསྔལ་ལོ་གཅིག་མྱོང་ན་འགྲོགས། ལོ་གཉིས་མྱོང་ན་འགྲོགས། དམྱལ་བའི་ཚེ་རྣམས་ཁེ་ཏེ་ན་ལོ་སྟོང་ཕྲག་མང་པོ་འདུག་དགོས་ཟེར་པ་སང་ན། འོ་དེ་ནས་ལོ་སྟོང་ཕྲག་མང་པོ་དེ་ཡང་ཚེར་མ་གཅིག་དམྱལ་བའི་ནང་སྐྱེ་ན་འགྲོགས། ཚེར་མ་མང་པོ་དམྱལ་བའི་ནང་འོ་ཟུག་གི་ཆད་པ་སང་ན། འོ་དེ་ནས་སྡུག་བསྔལ་པོ་ཁེ་ཏེ་ན་ང་ཏང་དག་ས་འཇིག་རྟེན་ང་ཏང་མི་ཡི་མྱོང་བ་ཙོགས་ལ་གན་ཊ་གཅིག་སྡུག་བསྔལ་མྱོང་སྟེ་ན་ཡང་དེ་སྡུག་བསྔལ་པོ་རྒྱལ་ཆེས་འདུག་བ། དཔེར་ན་ང་ཏང་ན་བའི་སྡུག་བསྔལ་ཧ་ལེ་ཟུར་མོ་ཡོང་ཅེས་སི་སྡུག་བསྔལ་ཡོད་ཟེར་ཏེ་ནོག། ད་ཡང་དེ་ཟུར་མོ་ལ་སྨན་བཅོས་ཅི་གཏོང་བཅོས་ཏེ་ཡང་དེ་རྒྱལ་ཏེ་ཡང་དེ་ཟུར་མོ་མེད་མཁན་ཆ་ཅེས་འདུག་བ། འོ་ད་དམྱལ་བའི་ཚ་དམྱལ་གྱི་དེ་ནས་ག་ལྕགས་སྲེག་གི་ས་གཞིའམ་འོ་དེ་ནས་ག་དམྱལ་བ་མནར་མེད་ཀྱི་བུད་ཤིང་དུ་གྱུར་ཙ་ན་དེ་བུད་ཤིང་པོ་ཁེ་ཏེ་ན་གན་ཊ་གཅིག་སྲེག་སྟེ་འགྲིག་ག་མ་ནོག། གཉིས་སྲེག་སྟེ་འགྲིག་ག་མ་ནོག། འོ་ང་ཏང་དག་ས་ལོ་100་ཚུགས་པ་སྲེག་སྟེ་འགྲིག་ག་མ་ནོག། ལོ་སྟོང་སྟོང་ཁྲི་ཁྲི་འབུམ་འབུམ་སྲེག་ག་ཅིག་དེའང་ད་རུང་དེ་ནས་ག་ན་ཚེར་གཅིག་མྱོང་སྟེ་འགྲོགས་ན་འགྲོགས་པ་ཡང་དམྱལ་བ་ཁོ་རའི་ནང་སླར་ཡང་སྐྱེས་ཏེ་ཡང་དམྱལ་བ་ཁོ་རའི་ནང་སླར་ཡང་སྐྱེས་ཏེ་ཅི་ཡ་ཟེར་ན་ཁོ་ང་ཏང་དག་ས་ཚུགས་པ་ལས་ངན་པ་མང་པོ་བསགས་པ་སོང་པ་སང་ན་ད་དག་ས་ད་ང་ཏང་ཡི་ག་སི་སོང་སྟེ་ན་ སྡུག་བསྔལ་རྒྱུན་མི་འཆད་པར། འོ་ཟུག་གི་སྡུག་བསྔལ་རྒྱུན་མི་འཆད་པ་ཞིག་མྱོང་དགོས། བསྟེན་འཚལ་ལོ་ཟེར་མཁན་པོ་ཅིག་བསྟེན་ཟེར་མཁན་པོ་འོ་སྡུག་བསྔལ་རྒྱུན་མི་འཆད་པ་མྱོང་དགོས་ཟེར་ཏེ་ནོག། ཅི་ཡ་ཟེར་ན་སྐྱེ་བ་སྔན་མ་ན་བསགས་པའི་ལན་གྲངས་གཞན་ལ་མྱོང་འགྱུར་གྱི་ལས་ང་ཏང་མང་པོ་ཞིག་བསགས་ཏེ་ཡོད་དེ་ནོག་གསུངས་ཏེ་ནོག། སོང་པ་སང་ན་ང་ཏང་གནས་སྐབས་ཧ་ལེ་འོ་ད་ཚེ་ལ་སྐྱེ་ན་གཞན་ལ་མྱོང་འགྱུར་གྱི་ལས་སི་དབང་གིས་ཨེ་ནི་ང་ཏང་ཚེ་འདི་ཀ་ཅེས་ཤོག་ད་ང་ཏང་ལས་བཟང་པོ་མང་པོ་ཞིག་བསགས། ལྷ་ཡུལ་ལ་སྐྱེས། ལྷ་ཡུལ་ལ་སྐྱེ་ཅེས་སི་ང་ཏང་གསོལ་བ་སྨོན་ལམ་བཏབ་པ་ནོག། དེ་འགྲིག་སྟེ་ནོག། ཧ་ལེ་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་བ་སང་ལྷ་ཡུལ་ལ་སྐྱེ་ཅེས་པོ་ཡིན་ན་ཟུག་གི་ཙམ་ཐད་ཐད་ཡིན་ནོག་ད། ཡིན་ན་ཡང་རྟེན་གཞི་ཅན་ཅིག་ཡིན་ནོག་བ་ཟེར་ན་མ་ནོག་གསུངས་ཏེ་ནོག། སོང་པ་སང་ན་ད་དེ་དཔེ་བླངས་ཏེ་དག་ས་ང་ཏང་ཚེ་འདི་ཀ་ཡིན་ན་ཡང་ཚེ་འདི་ཀ་ང་ཏང་འགྲིག་སྟེ་ཡིན་ནོག་ཧ་ལེ། ག་ང་ཏང་མི་ལུས་དལ་འབྱོར་གྱི་མི་ལུས་རིན་པོ་ཆེ་ཅིག་ཐོབ། ཨེ་ནི་རང་གི་བཟའ་བཏུང་ལོངས་སྤྱོད་ལ་སོགས་པ་ཅི་ཞིག་ལ་ལོངས་སྤྱོད་ན་རང་ཡང་འདོད་པ་ནང་མཐུན་པ་ཡོད་མཁན་ཅིག། རང་གཉེན་དྲུང་པོ་ཕ་མིང་བུ་སྲིང་ཨེ་ནི་ཕ་མ་ཕྲུ་གུ་ཟེར་ར་ཙོགས་ཚང་མ་འཁོར་ཡིན་ཅིག་འདུག་ཡིན་ཅིག། འདི་ཟུག་བདེ་སྐྱིད་ཕུན་སུམ་ཚོགས་པ་བདེ་སྐྱིད་ལ་ང་ཏང་ལོངས་སྤྱོད་ཅེས་སི་གོ་སྐབས་ཅིག་ད་ཡོད་དེ་ནོག། ད་ཡོད་དེ་ནོག་ད། དེ་ཡོད་མཁན་པོ་ཁྱེར་ཏེ་ན་ང་ཏང་མ་ན་རྒྱུན་མ་ཆད་པ་དེ་ནས་ནང་ལུས་ཤ་ཞིག་ཡོད་པས་ན་ད་ཅི་ཡང་འགྲོགས་པ། འོ་ད་དེ་ཀ་ན་ཁྱེར་ཏེ་ན་ང་ཏང་རྒས་དགོས་འདུག། ང་ཏང་ཤི་དགོས་འདུག། ང་ཏང་ཟུར་མོ་ཡོང་དགོས་འདུག། ང་ཏང་དེ་ནས་རང་དེ་ནས་ག་ང་ཏང་ཨིན་བ་བྱམས་སྐྱོང་ཅོ་མཁན་ནི་ཕ་མ་ངུན་ཡང་ཞག་ཞིག་ན་བྲལ་ཏེ་ཆ་དགོས་འདུག། ང་ཏང་རང་བརྩེ་བའི་ཀུན་ནས་བསྐྱངས་པའི་ཚ་བོ་ཚ་མོ་ཕྲུ་གུ་ཟེར་ར་ཙོགས་ཚང་མ་ཞག་ཞིག་ན་ཕངས་ཏེ་ཆ་དགོས་འདུག། སོང་པ་སང་ན་ཡིན་ན་ཟུག་གི་ད་ཙམ་ཐད་ཐད་འདུག། ཡིན་ན་ཡང་དེའོ་ཁྱེར་ཏེ་ན་མ་འདྲ་ལ་རྟེན་གཞི་ཅན་ཅིག་མ་ན་མ་འདྲ་ལ་ལུས་ཤ་ཞིག་ཡོད་པས་ན་འགྲོགས་པ། སོང་པ་སང་ན་ཡོད་མཁན་པོ་ཐོབ་མཁན་པོ་ད་ཅི་ཡང་འགྲོགས། ཡིན་ན་ཡང་ཐོབ་སྟེ་སྟིང་པོ་ན་དེའོ་མེད་མཁན་ཆ་ཆ་ཞིག་ཆ་རུག། འོ་དེ་གོ་སྐབས་པོ་ཁྱེར་ཏེ་ན་ང་བཟོ་ད་མི་ནག། ང་དེའོ་ཐག་ཉན་ཅེས་མི་ནག་ཟེར་མཁན་པོ་ཅིག། འོ་དེ་ཀ་ན་ང་ཏང་འཁོར་བ་ལ་ངེས་འབྱུང་སྐྱེ་ཟེར་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་འོ་དེ་ནོག་ད། ད་དོན་དག་པོ་དག་ས་ང་ཏང་ལྷ་ཡི་ཨེ་ནི་སྡུག་བསྔལ་མང་པོ་ཞིག་དང་བདེ་སྐྱིད་མང་པོ་ཞིག་མྱོང་སྟེ་དེ་སྟིང་ན་སྡུག་བསྔལ་མྱོང་དགོས་ཤེས་པོ་གསུངས་གསུངས་ཡིན་ཅིག་ཡོང་ངན་པོ་ཅིག་ང་ཏིའི་སེམས་ལ་ཅི་ཤར་དགོས་ཏེ་ནོག་ཟེར་ན། འོ་ད་ང་ཏང་ལས་པོ་ལ་ཁྱེར་ཏེ་ན་ཧ་ལས་མཐོང་ཆོས་མྱོང་འགྱུར་གྱི་ལས། སྐྱེ་ན་གཞན་ལ་མྱོང་འགྱུར་གྱི་ལས། ལན་གྲངས་གཞན་ལ་མྱོང་འགྱུར་གྱི་ལས་ཟེར་ཏེ་གསུམ་འདུག་ཨ་ལེ། མཐོང་ཆོས་མྱོང་འགྱུར་གྱི་ལས་པོ་ཁྱེར་ཏེ་ན་ང་ཏང་ཚེ་སྟོད་ལ་བསགས་ཏེ་ཚེ་སྨད་ལ་སྨིན་ཅེས། མདོར་བསྡུ་ན་ང་ཏང་དག་ས་རང་ཨེ་ནི་ཅོ་ཡིན་ཅོ་ཡིན་ཅིག་དེ་ནས་ཀ་ན་ང་ཏང་མཐོང་ཉན་ཅེས་སི་ལས་པོ་ལ་འབྲས་བུའང་མཐོང་ཉན་ཅེས་སི་ལས་པོ་ལ་ཅི་ཟེར་ནོག། མཐོང་ཆོས་མྱོང་འགྱུར་གྱི་ལས་ཟེར་ནོག། དོ་ལ་ང་ཏང་བཟང་པོ་ཞིག་ཡང་ཡོད་ཀྱག། ངན་པ་ཞིག་ཡང་ཡོད་ཀྱག། ལས་དགེ་བ་ཞིག་ཡང་ཡོད་ཀྱག། མི་དགེ་བ་ཞིག་ཡང་ཡོད་ཀྱག། དཔེར་ན་ང་ཏང་ཆུང་ཙེ་ཙ་ན་སློབ་སྦྱོང་བཅོས་ཏེ་སློབ་སྦྱོང་བཅོས་ཏེ་ཨེ་ནི་དོ་ནམ་ཞིག་ན་དེ་སློབ་སྦྱོང་གི་གྲུབ་འབྲས་པོ་ང་ཏང་ཐོན་ཏེ་ལས་བྱེད་དང་དཔོན་པོ་གོ་གནས་ཆོབ་སྟེ་ང་ཏང་ཕོགས་ཡོངས་ཏེ་མི་ཚེ་སྐྱིད་པོ་ཆ་ཅེས་པོ་ཅི་ནོག། མཐོང་ཆོས་མྱོང་འགྱུར་གྱི་ལས་རྒྱལ་ལ་དྲངས་པོ་ནོག། འོ་ད་ང་ཏང་ཆུང་ཙེ་ཙ་ན་ཕ་མ་ནང་ཨེ་ནི་རང་གི་དེ་ནས་ནང་མི་ཚང་མ་ལ་མཐུན་སྒྲིལ་བདེ་མོ་བཅོས། རང་གི་ཕ་མ་ངོ་ལ་ཞབས་ཕྱི་མ་ཞུ་བ་ཨེ་ནི་ནམ་ཞིག་ན་ང་ཏང་རང་སྡུག་བསྔལ་མྱང་དགོས་ཟེར་ན། འོ་ད་དེའོ་ཅི་ནོག་ཟེར་ན་མཐོང་ཆོས་མྱོང་འགྱུར་གྱི་ལས་བཙོག་པོ་དྲངས་པོ་ནོག། འོ་ད་དེ་ན་ཙོགས་ལ་ང་ཏང་མི་རིགས་གཅིག་ཡང་རིགས་གཅིག་ག་འོ་ཚེ་སྟོད་ལ་ང་ཏང་མ་ན་བདེན་པ་བདེ་སྐྱིད་ཕུན་སུམ་ཚོགས་པ་དྲག་པོ་ཡོད་ན་ཚེ་སྨད་ལ་ཡང་ང་ཏང་དམྱལ་བ་ཅན་དབུལ་ཞིང་ཕོངས་པར་གྱུར་མཁན་པོ་ཁྱེར་ཏེ་ན་ཚེ་སྟོད་ལ་ང་ཏང་དགེ་བའི་ལས་པོའམ་ལས་བཟང་པོའམ་བྱ་བ་བཟང་པོ་ང་ཏང་ཕན་ཐོགས་ཡོད་མཁན་ནི་ལས་པོ་མ་བཅོས་པ་སང་ན་འོ་དེ་ཀ་ན་མ་འགྲིག་ག་ནོག། འོ་དཔེར་ན་ང་ཏང་ཨིན་ན་ཨིན་ནོག་ག་ལེ། ག་དཔེར་ན་ཚེ་སྟོད་ལ་ང་ཏང་ལོ་ཆུང་ཙེ་ཙ་ན་ཨེ་ནི་ཆང་ཨ་རག་སྐྱེམས་འོ་ད་དེ་ན་དོ་དང་དེ་རིང་ང་དྲག་ཟེར་ར་ཙོགས་ཟས་མི་འདྲ་མི་འདྲ་ཟེར་འདུག་པ་སང་ན་ཁོ་ཅི་བཅོས་ཏེ་ནོག། ལས་ངན་པ་བསགས་ཏེ་ནོག། མདོར་ན་ལས་ངན་པ་ཁོ་སྤྱོད་སྟངས་པོ་མ་འགྲིག་མཁན་ཅིག་བཅོས་པ་སང་ན་བན་ཆེ་ག་རང་ཟ་རྒྱུ་འཐུང་རྒྱུ་བཅོ་ཅེས་སང་བོར་ཏེ་ཨེ་ནི་རང་ད་རུང་ཆེན་མོ་སོང་སྟེ་ཡང་ཕ་མའི་གསོ་དགོས་ཤེས་ཤིག། རང་ད་རུང་ཆེན་མོ་སོང་སྟེ་ཡང་རང་ཡང་རྐང་པའི་ཀ་རང་ལངས་མི་ཉན་མཁན་ཅིག། འོ་ད་ཆང་དང་ཨ་རག་དེ་ནས་དེ་ན་ཙོགས་འོ་དེར་རྫས་ངན་ངོ་ནས་བཞག་སྟེ་རང་གཟུགས་པོའང་འདོར་ཉན་མེད་མཁན་ཅིག། རང་ཟུར་མོ་ནད་ན་ཚ་མང་པོ་ཡོང་མཁན་ནི་མི་ཞིག་འགྱུར་ཉན་ན་འོ་དོ་ང་ཏང་ཅི་བསགས་ཏེ་ནོག་ཟེར་ན་ཚེ་འདི་ཀ་སྨིན་ཅེས་སྡུག་བསྔལ་ཚེ་འདི་ཀ་མྱོང་དགོས་ཤེས་སི་ལས་ངན་པ་བསགས་ཏེ་ནོག། ད་དེ་ནས་ཀ་ན་ཨེ་ནི་ང་ཏང་སྐྱེ་ན་གཞན་ལ་མྱོང་འགྱུར་གྱི་ལས་ཟེར་མཁན་པོ་ཅིག་ཚེ་འདི་ཀ་བསགས་ཏེ་སྐྱེ་བ་ཕྱི་མ་སྨིན་ཅེས་སི་ལས་པོ་ལ་ཁྱེར་ཏེ་ན་སྐྱེ་ན་གཞན་ལ་ཟེར་དེ་བ་དགེ་བ་ཡང་ཡོད་ཀྱག་མི་དགེ་བ་ཡང་ཡོད་ཀྱག། ད་ལན་གྲངས་གཞན་ལ་མྱོང་འགྱུར་གྱི་ལས་ཟེར་མཁན་པོ་དག་ས་འདི་ན་ཁྱེར་ཏེ་ན་ང་ཏང་ལན་གྲངས་གཞན་ལ་མྱོང་འགྱུར་གྱི་ལས་ཀྱི་དབང་གིས་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་ན་ཡང་ནམ་ཞིག་ན་ཡང་དམྱལ་བའི་ནང་སྐྱེ་ཅེས་སི་དུས་ཚོད་ཅིག་ཡོད་ད་ནོག་ཟེར་མཁན་པོ་ཅིག་འཁོར་བའི་གནས་ལ་སྙིང་པོ་མི་ནུག་གསུང་མཁན་ནི། ད་ལན་གྲངས་གཞན་ལ་མྱོང་འགྱུར་གྱི་ལས་ཟེར་མཁན་པོ་ཅིག་ཅི་ཡ་གསུངས་ཏེ་ནོག་ཟེར་ན། འོ་ཚེ་འདི་ཀ་བསགས་ཏེ་ཡང་མེད་ན་སྐྱེ་བ་སྔན་མ་ན་བསགས་ཏེ་དེ་ནས་སྐྱེ་བ་ཚེ་འདི་ནས་ཀའང་མ་སྨིན་མཁན། དེ་ནས་སྟིང་མ་ཚེ་ཡང་མ་སྨིན་མཁན་ཅིག། ཡང་དེ་ན་སྐྱེ་བ་ལྔ་དྲུག་བདུན་བརྒྱད་དགུ་བཅུའི་སྟིང་ན་སྨིན་མཁན་ཅིག། ཡང་སྐྱེ་བ་བརྒྱའི་སྟིང་ན་སྨིན་མཁན་ཅིག། འོ་ཟུག་གི་ལས་སང་ང་ཏང་མང་པོ་ཞིག་བསགས་ཏེ་ཡོད་པ་སང་ན་ལན་གྲངས་གཞན་ལ་མྱོང་འགྱུར་གྱི་ལས་པོ་ཁེ་ཏེ་ན་ལས་ཀྱི་དབང་གིས་ད་ག་མི་ཞིག་ལྷ་ཡུལ་ལ་སྐྱེས་ཏེ་ལྷའི་བདེ་སྐྱིད་ཕུན་སུམ་ཚོགས་པ་ལོངས་སྤྱོད་དེ་སྟིང་ན་ཨེ་ནི་རང་དགེ་བའི་ལས་པོ་ཚར་ཏེ་ན་ད་སྡིག་པའི་ལས་པོ་ལུས་ཏེ་ཡོད་པ་སང་ན་དེ་རྣམ་སྨིན་གྱི་འབྲས་བུ་ཨེ་ནི་དམྱལ་བ་ཨེ་ནི་ཚ་དམྱལ་ལི་ནང་སྐྱེས་ཏེ་སྡུག་བསྔལ་དཔག་ཏུ་མེད་པ་ཞིག་མྱོང་དགོས་ཟེར་ན་ཨ་ནི་དེ་ག་ན་ཁེ་ཏེ་ན་ཅི་ཆེད་ཀྱག་ཟེར་ན་འོ་དེ་ལས་པོ་ཁེ་ཏེ་ན་ཅི་ནོག་ཟེར་ན་ལན་གྲངས་གཞན་ལ་འོ་ད་མྱོང་འགྱུར་གྱི་ལས་བསགས་ཏེ་ཡོད་མཁན་ནི་འབྲས་བུ་ཁེ་ཏེ་ན་སྨིན་ཏེ་ཡོངས་ཏེ་ནོག། འོ་ད་སོང་པ་སང་ན་ད་དེ་ག་ན་ཁེ་ཏེ་ན་ང་ཏང་ཅི་ཆེད་ཀྱག་ཟེར་ན་པོ་ཅིག། འོ་དེ་ནི་བདེན་པ་དག་ས་ན་ང་ཏང་ལས་གསུམ་ཀ་མ་བསགས་ཐབས་ལ་བརྩོན་དགོས་ཤེས། དེ་ན་ཡང་འོ་ད་ངེད་ཅག་དག་ས་ཡིན་ན་གསན་མཁན་ཚང་མ་ང་ཏང་ཆོས་མང་པོ་ཞིག་སྦྱང་ཅིག་ཡོངས་ཏེ་ནོག། དེ་ན་ལྷག་དོན་དུ་དམིགས་བསལ་དེ་ཡང་ཟླ་གཅིག་གཉིས་ཤིག་གི་སྔ་ན་ཕར་ལ་ང་ཏང་བཤེས་པའི་སྤྲིངས་ཡིག་སྦྱང་ཡོངས་ཏེ་ནོག། ད་བཤེས་པའི་སྤྲིངས་ཡིག་སྦྱང་ཡོངས་ཏེ་སྟིང་པོ་ན་འོ་ད་ང་ཏང་ལས་རྒྱུ་འབྲས་སི་སྐོར་ལ་བདེ་མོ་བཅོས་ཏེ་ཤེས་དགོས་ཤེས་པོ་ཁེ་ཏེ་ན་བདེན་པའི་ང་ཏང་ཁག་ཅན་ཆེད་ཀྱག་ད། འོ་ད་ལས་རྒྱུ་འབྲས་ཟེར་མཁན་པོ་ཅིག་རྒྱུ་དགེ་བ་བྱས་ན་འབྲས་བུ་བདེ་སྐྱིད་ཡོང་ཅེས་པོ་དང་རྒྱུ་མི་དགེ་བ་བྱས་ན་འབྲས་བུ་སྡུག་བསྔལ་ཡོང་ཅེས་པོ་ཁེ་ཏེ་ན་ཏན་ཏན་རང་ཨིན་ནོག། 100%་ཨིན་ནོག། དེའོ་ང་ཏང་མཐོང་ཅིག་དང་ཡོང་འདུག། ང་ཏང་ཚོར་ཅིག་དང་ཡོང་འདུག། བླ་མ་སྐྱེས་བུ་དམ་པ་རྣམས་ཀྱིས་གསུངས་པར་མ་ཟད་ང་ཏང་དེའོ་བརྟག་དཔྱད་བཅོས་ན་ང་ཏང་བརྟག་དཔྱད་བཅོས་ཏེ་ཤེས་ཉན་ཅེས་ཞིག་ཡོད་མཁན་ཚུགས་པ་ང་ཏང་དག་ས་ཧ་གོ་ཅིག་དང་ཨིན་ནོག་ག་ལེ། ད་དེ་ན་ཡང་ད་ང་ཏང་ལས་འབྲས་ལ་ང་ཏང་ཡིད་ཆེས་ཡོད་ན་རང་སྐལ་བ་རང་ཆད་མ་བཅུག་ཟེར། ང་ཏང་སྐལ་ཆད་ཀྱི་མི་མ་ན་འགྱུར་མ་བཅུག་གསུང་མཁན་པོ་ཁེ་ཏེ་ན་ཕྱག་དཔེ་ཀུན་ན་གསུངས་ཏེ་འདུག་ག་ལེ། དཔེར་ན་ང་ཏང་མི་མང་པོ་འཛོམས་ས་ཞིག་ག་ཨེ་ནི་ག་མེ་ན་བདེན་པ་དེ་རིང་འདོན་ཐང་ཙོགས་ཤིག་རྒྱས་པ་ཡོད་ས་ཞིག་ག་དཔེར་ན་ག་ཁེ་ཏེ་ན་ང་ཏང་མི་ཚང་མ་སྐུ་མགྲོན་ཞིག་ག་ང་ཏང་སོང་སྟེ་ཡོད་ན་ཡང་མི་ཚང་མ་ལ་ཁར་ཇི་ནང་དེ་ནས་དེ་ཐོབ་ཐང་པོ་ཚང་མ་ཐོབ་ཡིན་ཅིག་ང་ཏང་མ་ཐོབ་ན་ང་ཏང་ཅི་བྱེད། དེ་ན་བདེ་མོ་འདུག་ན་མ་ན་མི་འདུག་པ། འོ་ང་སྐལ་བ་མ་ཐོབ། ང་སྐལ་བ་ཆད། ཧ་ལེ། འོ་ངའི་སྐལ་བ་སྟོང་ཟེར་ཅིག་ང་ཏང་རྩོད་ད་སོང་སྟེ་ང་ཏང་སྐལ་བ་ང་ཏང་ཆད་མི་བཅུག་པ། ཆད་བཅུག་ཡིན་ན་ང་ཏང་སུའང་ཆད་བཅུག་དགོས་ས་མ་ནོག། ཆད་མ་བཅུག་ཅེས་པའང་འགྲིག་ཡིན་ནོག། ང་ཏང་སང་ཆད་མི་བཅུག་ག་ཟུག་གི་ཆད་བཅུག་ཡིན། ང་ཨི་ཀ་དེ་རིང་ཨི་ཀ་མགྲོན་ལ་ངེད་ཅག་འབོས་ཏེ་འདུག། ཨེ་ནི་ངེད་ཅག་ཚང་མ་ཨི་ཟུག་ཟན་ཅིག་ཨི་ཟུག་འཐུང་ཡིན་ཅིག་ཨི་ཟུག་ལོངས་སྤྱོད་ཡིན་ཅིག་ང་གཅིག་པོ་མ་ཐོབ་པ་ང་ག་ཟུག་གི་འདུག་དགོས་ས་ནོག་ཟེར་ཏེ་ང་ཏང་རང་སྐལ་བ་རང་ཆད་བཅུག་ག་མ་ནོག། འོ་དོ་ས་ཡིན་ནོག། བདེན་པའི་ཡིན་ནོག། འགྲིག་ཡིན་ནོག། ད་དེ་ན་ཙོགས་ལ་ང་ཏང་ཆོས་ཀྱི་སྐལ་བ་ཡང་ང་ཏང་ཆད་མ་བཅུག་ཅེས་པོ་ཁེ་ཏེ་ན་མ་ཁག་ཅན་ཡིན་ནོག། ང་ཏང་དེ་རིང་མི་ཅིག་ག་མ་དཔོན་པོ་ཆེན་མོ་ཞིག་གི་མགྲོན་དྲག་པོ་ཞིག་ཡང་མེད་ན་ང་ཏང་ད་སྐྱེས་སྐར་རེ་འཁྲུངས་སྐར་ཙོགས་ཤིག་ག་ཙོགས་ཤིག་ཡང་མེད་ན་ནི་ང་ཏང་ཡང་ཨིན་ན་ཟུག་གི་ང་ཏང་མཛད་སྒོ་ཆེན་མོ་ཞིག་ཙོགས་ཤིག་ཡང་མེད་ན་ནི་ཨིན་ན་ཟུག་གི་ང་ཏང་མགྲོན་ཅིག་ག་སོང་སྟེ་ན་སྐལ་བ་ཆད་ན་ང་ཏང་བློ་ཕམ་འགྱུར་ར་ནོག། འོ་བློ་ཕམ་འགྱུར་ན་མ་འགྲིག་ག་ནོག། སོང་པ་སང་ན་སྐལ་བ་ཆད་མ་བཅུག་ག་ང་ཏང་རང་རྩོད་མཁན་ནང་ཙོགས་ལ་དེ་སྐལ་བ་ཆད་ན་ཡང་མ་ན་སི་ཁོ་དེ་ཙམ་ཞིག་མ་གནོད་ཆེན་མོ་ཞིག་ཡོང་ཆ་ཅང་མེད་ཀྱག། ཁོ་ཕི་ཏོག་ཅིག་གི་ང་ཏང་ཁ་རི་ཞིག་ཆད་ཆ་ཞིག་མ་གཏོགས་ཡང་ཆེན་མོ་ཞིག་ཅང་ཆད་དེ་མེད་ནོག། ད་གལ་ཏེ་ང་ཏང་མི་ཞིག་ག་ཆོས་ཀྱི་སྐལ་བ་ཀ་ཆད་ན། ཧ་ལེ་ཚེ་འདི་ཀ་རང་བདེན་པ་ཆོས་རྣམ་པར་དག་པ་སྒྲུབ་ཉན་ཆ་ཡོད་དིན་ཡོད་དིན་ཅིག་དེ་ཆོས་ཀྱི་སྐལ་བ་ཀ་ང་ཏང་ཆད་ན། ག་ང་ཏང་དག་ས་སངས་རྒྱས་ཀྱི་བསྟན་པ་དང་མཇལ། དགེ་བའི་བཤེས་གཉེན་དང་འཕྲད། ཐེག་པ་ཆེན་པོའི་ཆོས་དང་ཡང་མཇལ་ཏེ་ཆོས་རྣམ་པར་དག་པ་དང་ཆོས་ཕུན་སུམ་ཚོགས་པ་ཡོད་དིན་ཡོད་དིན་ཅིག། ཡང་མི་ཚང་མས་དགེ་བ་དགེ་སྦྱོར་ཅན་ཅིག་ཆད་ཀྱག། ཡང་མི་ཚང་མས་རང་ལོ་ཆོས་སློབ་སྦྱོང་ཅན་ཅིག་དགེ་ཚོགས་བསོད་ནམས་བསགས་ཅིག་ཁ་འདོན་དགེ་སྦྱོར་ཅན་ཅིག་ཕྱག་སྐོར་ར་སྐོར་ཅིག་འོ་བྱམས་སྙིང་རྗེ་སྒོམ་ཡིན་ཅིག་ཨེ་ནི་སྡིག་པ་བཅུ་སྒྲུབ་ཡིན་ཅིག་སྤང་ཡིན་ཅིག་དགེ་བ་བཅུ་སྒྲུབ་ཡིན་ཅིག་ཆད་ན་ཡང་ང་ཏང་རང་ཅང་མ་ཅོ་བ་འདུག་ན། འོ་ད་ང་ཏང་ད་ཅི་ག་མཛད་སྒོ་ཆེན་མོ་ཨ་འདོན་ཐང་ཨ་མགྲོན་ལ་སྐྱོད་དེ་འོ་ཁར་ཇི་སྐལ་བ་ཆད་ཅེས་པོ་སང་ཐུ་བ་སོང་སྟེ་ནོག། འོ་ད་དེ་ཀ་ང་ཏང་རང་སྐལ་བ་ཆད་བཅུག་ན་ང་ཏང་རང་མ་བྱུང་ང་ནོག། ད་ཅི་ཁར་ཇི་ཚལ་དར་ཅིག་གི་སྐལ་བ་ཆད་ན་ཡང་ཁོ་ཅང་དེ་ཙམ་ཞིག་ལྟོ་ཆས་མེད་ཀྱག། དག་ས་ང་ཏང་ཚེ་འདི་ཀ་སངས་རྒྱས་ཀྱི་བསྟན་པ་དང་འཕྲད། དགེ་བའི་བཤེས་གཉེན་དང་མཇལ། ཐེག་པ་ཆེན་པོའི་ཆོས་སྤྱོད་ཅེས་སི་གོ་སྐབས་ཡོད་དིན་ཅིག་ཡོད་དིན་ཅིག་དེ་སྐལ་བ་ཆད་ན་ནི་ང་ཏང་ཚེ་རབས་བརྒྱ་ཕྲག་མང་པོ་ཨེ་ནི་བདེ་སྐྱིད་ཕུན་སུམ་ཚོགས་པ་ཐོབ་ཅེས་སི་གོ་སྐབས་པོ་ཁེ་ཏེ་ན་ང་ཏང་རང་ཆད་བཅུག་སྟེ་ནོག། ང་ཏང་སྐྱེ་བ་བརྒྱ་ཕྲག་མང་པོ་ཚུགས་པ་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་བ་ལེན་ཅེས་སི་ཨེ་ནི་ག་ཁེ་ཏེ་ན་དམྱལ་བ་ཡི་དྭགས་དུད་འགྲོའི་ཨེ་ནི་སྐྱེ་བ་ལེན་ཅེས་པོ་སྤངས་ཏེ་ལྷ་དང་མིའི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དིན་ཅིག། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་སྐལ་བ་ཁེ་ཏེ་ན་ང་ཏང་ཆད་བཅུག་སྟེ་ནོག། ད་འོ་དེ་སྐལ་བ་ཆད་ན་བདེན་པ་ཕངས་པ་ཡིན་ནོག་ལེ། འོ་དེ་སྐལ་བ་ཆད་ན་བདེན་པ་ང་ཏང་སེམས་པ་སྐྱོ་ན་སྐྱོ་རིན་ཆོག་པ་ཡིན་ནོག། ད་ང་ཏང་འོ་དོ་ལ་ཛ་སང་སེམས་པ་མ་སྐྱོ་བ། འོ་དོ་ལ་ཛ་སང་སེམས་པ་མ་ཕམ་ས། འོ་ད་དེ་འོ་ཞིག་ག་མགྲོན་ཅིག་ག་སོང་སྟེ་ཁར་ཇི་ཆད་ན། འོ་ཡང་མེད་ན་དེ་འོ་ཞིག་གི་མི་ཞིག་གི་ཡང་ཚང་མ་ལ་ཅི་གཏོང་རེ་བཏང་ཡོད་ན་ང་ཏང་དོ་ཆད་ན་དེ་ཀ་ང་ཏང་སྐལ་བ་ཆད་མཁན་པོ་ལ་བློ་ཕམ་ཤོ་ཅེས་པོ་ཁེ་ཏེ་ན་ང་ཏང་ཅི་སོང་སྟེ་ནོག་ཟེར་ན་ཆོས་ཀྱི་རྣམ་གཞག་པོ་བདེན་པའི་རང་ཧ་མ་གོ་བ་ཡོད་པའི་རྟགས་པོ་སྟོན་ནོག། ལས་རྒྱུ་འབྲས་སི་རྣམ་གཞག་པོ་སེམས་སི་གཏིང་ཡིན་ནའང་མ་ཆུད་དེ་ཡོད་མཁན་ནི་རྟགས་མཚན་པོ་ཁེ་ཏེ་ན་འོ་དེ་ནོག། བདེན་པ་ཆོས་ལ་ཙམ་ཞིག་ནུས་པ་དང་ཙམ་ཞིག་ཕན་ཡོན་ཡོད་མཁན་པོ་ཁེ་ཏེ་ན་ང་ཏང་མ་ཤེས་ས་ཡོད་མཁན་ནི་རྟགས་པོ་ཁེ་ཏེ་ན་ང་ཏང་རང་ནང་རང་ཡིན་སྟན་ཏེ་ནོག། སོང་པ་སང་ན་ད་ང་ཏང་འོ་མགྲོན་ལ་སོང་སྟེ་ཁར་ཇི་ཚལ་དར་ཅིག་གི་སྐལ་བ་ཆད་ན་ཡང་དེ་ཙམ་ཞིག་བློ་ཕམ་དགོས་ཤེས་ཅང་མེད་ཀྱག། འོ་འཇིག་རྟེན་མི་ཡུལ་འདི་ཀ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། ཐེག་པ་ཆེན་པོའི་དགེ་བའི་བཤེས་གཉེན་དང་འཕྲད། སངས་རྒྱས་ཀྱི་བསྟན་པ་དང་མཇལ་ཏེ་ད་རུང་ཆོས་སྤྱོད་ཅེས་སི་སྐལ་བ་ཀ་ཆད་ན་འོ་ད་དེ་ན་བདེན་པའི་རང་ང་ཏང་དེ་ནི་སེམས་པ་སྐྱོ་དགོས་ཤེས་ཤིག་དང་བློ་ཕམ་དགོས་ཤེས་ཤིག་ཡིན་ན་སྟངས་པོ་ཁེ་ཏེ་ན་འོ་དེ་ན་ཆད་ཀྱག། སྐྱོ་ད་ལེ། ད་སོང་པ་སང་ན་འོ་ཟུག་གི་ནོག། ད་ང་ཏང་དེ་ནི་ད་དེ་རིང་མང་པོ་མི་ཞུ་ག་དེ་ན་དུས་ཚོད་མང་པོ་ཞིག་ཡིན་ན་ཆ་ཚར་འདུག། མཉམ་པོ་མཉམ་པོ་ང་ཏང་བདེན་པའི་དག་ས་ང་ཏང་བཤེས་སྤྲིང་ཡིན་ན་ཧ་ལེ། ལྷ་ཡུལ་འདོད་བདེ་ཤིན་ཏུ་ཆེན་པོ་དང་། ཚངས་ཉིད་ཆགས་བྲལ་བདེ་བ་ཐོབ་ན་སླར། མནར་མེད་མེ་ཡི་བུད་ཤིང་གྱུར་བ་ཡི། སྡུག་བསྔལ་རྒྱུན་མི་འཆད་པ་བསྟེན་འཚལ་ལོ། གསུངས་ཏེ་འདུག་པ། ད་དེ་ཚིག་ཀུན་ཁེ་ཏེ་ན་ཡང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 ་སྐྱོར་རིན་ཅིག་མགོ་ན་མཇུག་ཚུགས་པ་ངེད་ཅག་རང་བར་བར་ལ་ང་ཏང་ཨི་ཀ་ན་ངའི་ཤོ་ལོ་ཀ་རེ་རེ་ནང་རེ་རེ་ངེད་ཅག་བྲིས་ཏེ་སྐལ་དགོས་ཤེས་སི་དགོས་པ་རྒྱུ་མཚན་པ་ཁེ་ཏེ་ན་ག་ངེད་ཅག་ཙ་པིག་ཕན་ཐོགས་ཆེ་རེ་ཡོང་ན་བསམ་སྟེ། ཙ་པིག་ངེད་ཅག་སེམས་སི་ན་མ་བརྗེད་ད་ལུས་སི་ན་བསམ་སྟེ། འོ་ཙ་པིག་དེ་ཀ་ངེད་ཅག་ཡང་ཡང་སིལ་ཡིན་ཅིག་ཡང་ཡང་དོ་བསམ་བློ་བཏང་ཨན་པོ་ཅིག་ངེད་ཅག་སེམས་ནང་ལ་འགྱུར་བ་ཙ་པིག་ཡོང་ངི་ན་བསམ་སྟེ། ངེས་ག་དོ་སྣང་ཆེན་མོ་བཅོས་ཏེ་ག་ངེད་ཅག་ཨི་ཀ་ཤོ་ལོ་ཀ་འོན་བྲིས་ཏེ་སྐལ་ཅེས་སི་དགོས་པ་རྒྱུ་མཚན་པའང་འོ་དེ་ཡིན། སོང་པ་སང་ན་ངེད་ཅག་ཚང་མ་སང་བདེན་པ་དག་ས་ཨི་ཀ་ངས་ཞུས་མཁན་ནང་བཞིན་རང་ཆོས་ཀྱི་སྐལ་བ་ཁེ་ཏེ་ན་རང་ཆད་མ་བཅུག་ག་རང་ཆོས་ཀྱི་སྐལ་བ་ཁེ་ཏེ་ན་རང་བདེན་པའི་ག་ནན་ཏེ་དེ་ཡ་དེ་ནི་ཕན་ཐོགས་ཡོང་མཁན་ཅིག་ཡོངས་ཏེ་མི་ཚེ་དོན་དང་ལྡན་པ་ཅིག་ང་ཏང་རང་ན་རང་སྐྱོང་བཏང་ངིན་དང་ང་ཏང་སུའང་འགྲོ་བ་མེད་ཀྱག། མེད་ན་ཡང་བར་བར་ལ་ང་ཏང་མ་ཤེས་རྨོངས་པའི་དབང་གིས་ང་ཏང་སྐྱོང་པོ་ང་ཏང་རང་ན་རང་བཏང་ཡོད་ཀྱག། དཔེར་ན་མི་སྨྱོན་པ་ཙོགས་ལ། ཨ་ལེ་མི་ཞིག་ག་ང་ཏང་ཡང་མེད་ན་གདོན་ཞུགས་ཏེ་སྨྱོ་ནོག། ཡང་མེད་ན་རང་སེམས་པ་མ་བདེ་ཡ་སྨྱོ་ནོག། འོ་ཟུག་གི་སྨྱོ་མཁན་ངོ་ནས་ཁེ་ཏེ་ན་རང་སྡུག་བསྔལ་ཡོང་ཅེས་སི་ལས་རྐྱང་བཅོན་འདུག་ཏུ་ཨ་ལེ། བདེན་པ། འོ་གདོན་ཞུགས་ཏེ་བར་བར་ལ་འོ་གདོན་ཞུགས་ཏེ་དེ་ནས་ཡང་སྨྱོན་པ་ཆེན་པོ་ཅིག་མཆོང་མི་དགོས་ཤེས་མ་ན་ཏང་ཀ་མཐོན་པོ་རེ་ན་རང་མཆོངས་པ་ཨ་ལྟ་ན་ཡོག་པའི་ནང་བུད་དེ་ན་རང་རྐང་པ་ལག་པ་ཆད་དེ་རང་སྡུག་བསྔལ། སོང་པ་སང་ན་སྨྱོན་པ་ཁེ་ཏེ་ན་ཅི་ཟེར་ན་རང་སེམས་པོ་རང་དེ་ནས་ག་ང་ཏང་ད་ལག་པའི་ནང་ཁྱོང་མ་ཉན་ན་ཟེར་ན་ཡང་མེད་ན་ཀོན་ཊྲོལ་ལི་ནང་ཁྱོང་མ་ཉན་ན་འོ་སེམས་པོ་གར་ས་ག་ལ་སོང་སེམས་པོ་ཅི་བཅོ་ན་ཅང་པ་ཏ་མེད་མཁན་ཁྱོང་ས་ན་འོ་ང་ཏང་སྨྱོན་པ་ནམ་ཡང་བཅོ་ཆ་མ་ནོག། གལ་ཏེ་སྨྱོན་པ་བཅོ་མཁན་ཙོགས་ཤིག་ང་ཏང་བཅོན་ཆ་ན་དེ་མི་ཡ་ཁེ་ཏེ་ན་ཅི་ནོག་ཟེར་ན་ཡོན་ཏན་མེད་པའི་རྟགས་ཟེར་ནོག། ད་དག་ས་ང་ཏང་ཚང་མ་མང་ཆེ་བཅོ་སྟངས་པོ་ཁེ་ཏེ་ན་སྨྱོན་པ་བཅོ་མཁན་ན་སང་ཐུ་བ་འདུག་བ་ལེ། ག་སྨྱོན་པ་ཁེ་ཏེ་ན་དཔེར་ན་གདོན་ཞུགས་ཏེ་སྨྱོ་མཁན་ནི་མི་གུན་ནིས་ཁེ་ཏེ་ན་ཅི་བཅོ་ནོག་ཟེར་ན། འོ་ད་འོ་དུ་རང་པ་ཁ་ཅིག་ནི་གཙང་ཟམ་པའི་ཀ་ན་མཆོངས་ས་ནོག། ཁ་ཅིག་ནི་ཆུའི་ནང་བྲག་ཀ་ན་མཆོངས་ས་ནོག། ཁ་ཅིག་ནི་རང་ཡང་མེད་ན་རང་གཟུགས་པོ་ལ་གྲི་ཅི་དོང་བཙུགས་ཏེ་ཅ་ཟུག་བཅོ་ནོག། ཁ་ཅིག་ནི་དེ་མ་བཅོ་ན་ཏང་ཀ་བང་ཀ་རང་གི་ལག་པ་གོན་ལག་ཚང་མ་མེ་ཡ་སྤར་ཆ་རེ་ང་ཏང་གཟིགས་ཏེ་གྲུབ་པ་མང་འོ་དེ་ནང་ཙོགས་ང་ཏང་རང་མ་ན་ཧ་མ་གོ་བ་མེད་དེ་ང་ཏང་རང་བཅོན་ཅིག་ཆ་རེ་བ་ལེ། ག་བཅོན་ཅིག་ག་ཟུག་གི་སོང་སྟེ་ནོག་ཟེར་ན། ག་ང་ཏང་ཆོས་དགེ་བའི་སྒྲུབ་སྟེ་བསམ་བློ་ཀུན་སློང་བཟང་པོ་ཁུར་ཏེ་རང་ཉེ་འཁོར་ན་ཡོད་མཁན་ནི་མི་ངོ་ལ་རྒྱལ་ལ་བཅོ་ན་དེ་ཀ་ན་ང་ཏང་བདེ་སྐྱིད་ཡོང་ཆ་ཡོད་ཀྱག། དེའོ་མ་ཤེས་ས་འོ་དེ་མ་བཅོ་བ་རང་ཡམ་དོན་ལ་ཡོད་མཁན་རང་ནང་ཁང་པའི་ནང་འདུག་མཁན་རང་ཁྱིམ་མཚེས་ན་ཡོད་མཁན་ནི་མི་ངོ་ལ་གནོད་པ་སྐྱལ་ལེན་འདུག་པ་སང་དེ་ཀ་ན་ང་ཏང་ཅི་ཡོང་ཆ་ཡོད་ཀྱག་ཟེར་ན་ང་ཏང་སྡུག་བསྔལ་མང་པོ་ཞིག་ཡོང་ཁྲིད་དེ་ཡོང་ཆ་སི་གོ་སྐབས་པོ་དེ་ནང་སླེབས་ཏེ་ནོག། འོ་སོང་པ་སང་ན་སྨྱོན་པ་རང་གནོད་ཅེས་སི་ལས་པོ་རང་བཅོ་མཁན་ནང་ཙོགས་ལ་ང་ཏང་ཡང་སང་རང་སྡུག་བསྔལ་ཡོང་ཅེས་སི་ལས་པོ་ང་ཏང་བཅོས་པ་སང་ན་རང་གནོད་ཅེས་སི་ལས་པོ་རང་བཅོ་རུ་བ་ལེ། འོ་སོང་པ་སང་ན་བསམ་བློ་བཏང་མ་ཤེས་ན་ང་ཏང་སྨྱོན་པ་སང་ཐུ་བ་འདུག་ཨ། འོ་སོང་པ་སང་ན་བདེན་པས། མི་རིགས་གཅིག་ནི་འོ་ད་སྐྱེ་བ་སྟིང་མ་ཟེར་མཁན་པོ་བོ་རང་དེ་ཡོད་ན་ཡོད་ཅིག་དམྱལ་བའི་ནང་སྐྱེ་ན་སྐྱེ། ཡི་དྭགས་ནང་སྐྱེ་ན་སྐྱེ། དུད་འགྲོའི་ནང་སྐྱེ་ན་སྐྱེ། འོ་དེ་ནི་ལྕགས་སྲེག་གི་ས་གཞི་ག་སྲེག་ག་ནོག་ཧོ་ཟེར་མཁན་པོ་ཅིག་སྲེག་ན་སྲེག་སུ་ཡ་མཐོང་དེ་ཀྱག་ཅི་འོ་ཟུག་རེ་ཟེར་རིན་ཅིག། འོ་མདོར་བསྡུ་ན་ཚེ་འདི་གི་རྒྱུ་ནོར་ལོངས་སྤྱོད་པེ་ནེ་མང་ཉུང་རེ་ཐོབ་ཅེས་ཡོད་ན། ས་ཞིང་རྡོ་སྐྱ་རེ་ཐོབ་ཅེས་ཡོད་ན། ཁང་པ་ཆ་ངན་ཆུང་ངུ་རེ་སྒྲུབ་ཉན་ཅེས་ཡོད་ན། འོ་ད་སྡིག་པ་བསགས་ན་བསགས་ཅི་ཆ་ན་སོང་ག་རུ་སླེབས་ན་སོང་འོ་སྨྱོན་པ་སང་ཐུ་བ་གྱུར་ཏེ་ནོག། སྨྱོན་པ་སྐྱེ་ཏེ་ན་འོ་ཟུག་བཅོས་ཀྱག། ག་འོ་རྐང་པ་ཆག་ན་ཆག་ལག་པ་ཆག་ན་ཆག་ང་ཡི་ཀ་ནས་མཆོངས་ཉིན་དྲག་ང་མཆོངས་ཟེར་ཅིག་མཆོངས་བཏང་ཀྱག་གྱང་མཐོན་པོ་རེ་རྩིག་པ་མཐོན་པོ་རེ་ཀ་ན། འོ་ལག་པ་མེ་ཡ་ཚིག་ན་ཚིག་སྐྲ་མེ་ཡ་ཚིག་ན་ཚིག་ང་ཡི་མེ་བདེ་མོ་ཚོར་ཡོད་ན་ང་ཡི་མེ་ཀ་ང་རང་སྐྱིད་པོ་ཡོང་ན་ཟེར་ཅིག་མེ་མདུན་ལ་སོང་སྟེ་མེ་ནང་མཆོངས་བཏང་ཆ་རེ་མེ་ཡ་ལག་པ་བརྒྱངས་བཏང་ཆ་རེ་འོ་ཟུག་བཅོས་ཀྱག། འོ་དེ་ཙོགས་ང་ཏང་ང་སང་ཧ་མ་གོ་བ་མ་སོགས་ང་ཏང་བཅོ་རུ་བ་སོང་པ་སང་ན་སྨྱོན་པའི་ལམ་མི་ནང་ནམ་ཡང་མ་འགྲུལ་ཟེར་ནོག། སྨྱོན་པའི་སྤྱོད་སྟངས་ནམ་ཡང་མ་བཅོ་ཟེར་པོ་ཅིག་རང་གྱོང་ཕོག་ཅེས་རང་སྡུག་བསྔལ་ཡོང་ཅེས་རང་གནོད་པ་ཡོང་ཅེས་སི་ལས་པོ་རང་རྩ་བ་ཉིད་ནས་མ་བཅོ་ཟེར་སོང་པ་སང་ན་ཅི་ཟེར་ཏེ་ནོག། སྡིག་པ་མི་དགེ་བའི་ལས་པོ་མ་བཅོ་ཟེར་ཏེ་ནོག། ད་ཤེས་ན། འོ་ད་ང་ཏང་འོ་དེ་ལམ་པའི་ནང་ནམ་ཡང་མི་འགྲུལ་ཅེས་ནམ་ཡང་མི་བཅོ་ཅེས་སོང་པ་སང་ན་ཨི་ཀ་ང་ཏང་དུས་ཚོད་ད་ང་ཏང་སོང་ཚར་ཏོག། སོང་པ་སང་ན་ཚང་མ་ལ་ཐུགས་རྗེ་ཆེ།